ပြည်သူပြည်သားတို့ အားလုံး ဂါရဝပါ။ ကျွန်တော်တို့ Arakan Princess Media၏ မုခ်တစ်ပတ်သတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ရခိုင်သက္ကရာဇ် 1388 ခုနှစ် တပေါင်းလဆန်း 13 ရက်၊ ခရစ်နှစ် 2025 ခုနှစ် မတ်လ 11 ရက် အင်္ဂါနေ့ မုခ်တစ်ပတ်သတင်း အစီအစဉ်ကိုတော့ခါ ကျွန်တော် တညာအောင်နဲ့အတူ အကျွန်တော် မြလီဘီက ပူးတွဲ တင်ဆက်ပီလော့ဖို့ ဖြစ်ပါတယ်။ ဟုတ်ပါယ မမလီဘီ၊ အေနေ့ မုခ်တစ်ပတ် နားတဝေရဖို့ သတင်းတိကတော့ခါ ကျောက်ဖြူ ကက်သပြေရွာကို စစ်ကောင်စီ ဒရုန်းနဲ့ ဗုံးကြဲ၊ အပြစ်မဲ့ ပြည်သူ 1 ယောက် ထိခိုက်ဒဏ်ရာရ၊ နေအိမ် 20 ထက်မနည်း မီးလောင်ပျက်စီး ဆိုတဲ့သတင်း၊ ရန်ကုန်မှာ ဆေးကုသမှု ခံယူနေရတဲ့ ကျောက်တော်မြို့က အခြေအနေအတွက် အကူအညီ အရေးတကြီး လိုအပ်နေ ဆိုတဲ့သတင်းနဲ့ ပလက်ဝမှာ မီးလောင်မှု ဖြစ်ပွား၊ အိမ် 6 ဆောင် မီးလောင်ပြာကျ ဆိုတဲ့သတင်းတို့ ဖြစ်ပါတယ်။ မမလီဘီဘက်က ရဟိနေတဲ့ သတင်းတိကိုလည်း တစ်ခေါက်လောက် ပြောပြ ပီပါဗျာ။ ဟုတ်ပါရေ ကိုတညာဦး။ အကျွန်မတို့ ရဟိနေ ပြည်ပသတင်းတိကတော့ခါ ကျောက်မဲမှာ မူးယစ်ဆေးဝါး ရောင်းဝယ်သူ လေး ယောက်နဲ့ မူးယစ်ဆေးဝါး အများအပြား သိမ်းဆည်းရမိ ဆိုတဲ့သတင်း၊ ကော့ဘဇာ ဒုက္ခသည်စခန်းမှာ မွတ်စလင် အကြမ်းဖက်အုပ်စု နှစ် စုက ပစ်ခတ်မှု ဖြစ်ပွား ဆိုတဲ့သတင်း၊ ကနေဒါ ဝန်ကြီးချုပ်အသစ် အဖြစ် မတ် ကာနီ အနိုင်ရ သတင်းအပြင် အရမ်း စိတ်ဝင်စားဖို့ ကောင်းတဲ့ ပြည်တွင်း ပြည်ပနဲ့ အားကစား သတင်းတိကိုလည်း တင်ဆက် ပီလော့ဖို့ ဟိပါရေ။ အကို ဘတို့ ရဟိနေ ပြည်တွင်း သတင်းတိကိုလည်း အရင်ဦးဆုံး တစ်ခေါက်လောက် ပြောပြ ပီပါဗျာ။ ကျောက်ဖြူ ကက်သပြေရွာကို စစ်ကောင်စီ ဒရုန်းနဲ့ ဗုံးကြဲ၊ အပြစ်မဲ့ ပြည်သူ 1 ယောက် ထိခိုက်ဒဏ်ရာရ၊ နေအိမ် 20 ထက်မနည်း မီးလောင်ပျက်စီး ဆိုတဲ့သတင်းကိုလည်း ပြောပြ ပီချင်ပါတယ်။ ကျောက်ဖြူ မြို့နယ် ကက်သပြေရွာကို မတ်လ 10 ရက်နေ့ နေ့ခင်းမှာ အကြမ်းဖက်ဖက်ဆစ် စစ်ကောင်စီ တပ်က ဒရုန်းတိနဲ့ ဗုံးကြဲခလို့ အပြစ်မဲ့ ပြည်သူ 1 ယောက် ထိခိုက်ဒဏ်ရာ ရလာပြီးကင် လူနေအိမ် 20 ထက်မနည်း မီးလောင်ပျက်စီးလာရေလို့ ဒေသခံတိက ပြောပါရေ။ ဒဏ်ရာရလာတဲ့ လူတိကတော့ခါ ကက်သပြေရွာက ဦးဘသိန်းအောင် 56 နှစ် ဖြစ်ပါရေ။ နေ့ခင်း 11 နာရီလောက်က စပနာ နေ့ခင်း 3 နာရီလောက်အထိ အကြမ်းဖက်ဖက်ဆစ် စစ်ကောင်စီ ကျောက်ဖြူ အခြေစိုက် ဓညဝတီ ရေတပ်စခန်း ဌာနချုပ်ကနေ ကက်သပြေရွာကို ဒရုန်းတိနဲ့ ဒရုန်းဗုံး 10 လုံးထက်မနည်း ကြဲချ တိုက်ခိုက်ခရေလို့ ဒေသခံ တစ် ယောက်က ပြောပါရေ။ ယ ဗုံးကြဲ တိုက်ခိုက်မှုကြောင့် ဦးဘသိန်းအောင်၏ မျက်နှာမှာ ဗုံးစတိ ထိမှန် ဒဏ်ရာရလာခပြီးကင် ရွာထဲက လူနေအိမ် 20 ထက်မနည်း မီးလောင်ပြာကျလာရေလို့ ဆိုပါရေ။ လဟိ ဦးဘသိန်းအောင်မှာ ဆေးကုသမှု ခံယူလို့ ဟိနေပါရေ။ အာရက္ခဒေသမှာ စစ်ရှုံးနေတဲ့ အကြမ်းဖက်ဖက်ဆစ် စစ်ကောင်စီစွာ အရပ်သား ပြည်သူတို့ကို အဓိက ပစ်မှတ်ထားပြီးကင် ဆေးရုံတိ၊ ဆေးခန်းတိ၊ စာသင်ကျောင်းတိ၊ ဘာသာရေး အဆောက်အအုံတိ၊ ဈေးတိ၊ လမ်း တံတားတိနဲ့ လူနေ ရပ်ကွက်တိ၊ ရပ်ရွာတိ လေယာဉ် ဒရုန်းတိ အသုံးပြုပြီးကင် လေကြောင်း ဗုံးကြဲ တိုက်ခိုက်စွာ၊ လက်နက်ကြီးတိနဲ့ ပစ်ခတ် တိုက်ခိုက်စွာကို သူရဲဘော် ကောင်စွာနဲ့ နေ့စဉ်နဲ့အမျှ ပြုလုပ်လို့ စစ်ရာဇဝတ်မှုတိကို ပြောင်ပြောင်တင်းတင်း ချိုးဖောက် ကျူးလွန်လို့ ဟိနေပါရေ။ ဆက်လက်ပြီးကင် ရန်ကုန်မှာ ဆေးကုသမှု ခံယူနေရတဲ့ ကျောက်တော်မြို့က အခြေအနေအတွက် အကူအညီ အရေးတကြီး လိုအပ်နေ ဆိုတဲ့သတင်းပါ။ ရန်ကုန်မှာ ကျောက်ကပ်ရောဂါ ပျောက်ကင်းဖို့ ဆေးကုသမှု ခံယူနေရတဲ့ ကျောက်တော်မြို့က အခြေအနေအတွက် ငွေကြေး အကူအညီ အရေးတကြီး လိုအပ်နေရေလို့ မိသားစုဝင်တိက ပြောပါရေ။ ကျောက်ကပ်ရောဂါ ခံစားနေရတဲ့ အချိန်မှာ ကျောက်တော်မြို့ ပိတ်သေရပ် ရပ်ကွက်က မဝင်းဖူးခိုင် 6 နှစ် ဖြစ်ပါရေ။ လဟိမှာ မဝင်းဖူးခိုင်စွာ ရန်ကုန်မြို့ ရန်ကင်းဆေးရုံမှာ ဆေးဝါးကုသမှု ခံယူလို့ ဟိပြီးကင် အကူအညီတိ လိုအပ်နေရေလို့ မိသားစုဝင် တစ် ယောက်က ဖေ့စ်ဘုတ် စာမျက်နှာမှာ ပြောဆိုထားပါရေ။ ရခိုင်ကနေ ရန်ကုန်သို့ အိမ်ပေါ်ပြီးကင် အချေကို ဆေးလာကုစွာပါ။ အချေက ကျောက်ကပ် အစားထိုးပြီးကင် ကုမှယ ပြန်ကောင်းနိုင်ဖို့ ဖြစ်ပါရေ။ အရင်းနဲ့ မလိုက်အောင် ခံစားနေရလို့ မကြည့်ရဲပါရာ။ ဆေးဖိုးတိကလည်း တဝ များရေ။ အလှူငွေ အများကြီး လိုအပ်နေတဲ့အတွက် အားလုံးက ဝိုင်းကူပြီးကင် ကူညီပီမှသာ ဒီ အချေ အသက် ဆက်ရနိုင်ဖို့ လို့ ဆိုပါရေ။ ဆက်သွယ် လှူဒါန်းဖို့ ဆိုပါကင် မသားဖူးလွင် ဖုန်း 0942315962 ကို ဆက်သွယ် လှူဒါန်းနိုင်ကြောင်း သိရှိရပါရေ။ အခု တစ်ခါမှာတော့ ပလက်ဝမှာ မီးလောင်မှု ဖြစ်ပွား၊ အိမ် 6 ဆောင် မီးလောင်ပြာကျ ဆိုတဲ့သတင်း ကိုလည်း ပြောပြ ပီချင်ပါရေ။ ပလက်ဝမြို့နယ် အောက်သင်္ဘောဝရွာမှာ မတ်လ 9 ရက်နေ့ ညစာက မီးလောင်မှု တစ်ခု ဖြစ်ပွားခလို့ အိမ် 6 ဆောင် မီးလောင်ပြာကျလာရေလို့ ဒေသခံတိက ပြောပါရေ။ မတ်လ 9 ရက်နေ့ ညစာ 4 နာရီ 50 မိနစ်မှာ အောက်သင်္ဘောဝရွာဟိ မဖြူဖြူဝင်း၏ နေအိမ်အတွင်း ထမင်းချက်ရာကနေ မီးစတင် လောင်ကျွမ်းခစွာ ဖြစ်တယ်လို့ ဒေသခံ တစ် ယောက်က Arakan Princess Media ကို ပြောပါရေ။ ယကတဆင့် အိမ်ပိုင်ရှင် ဖြစ်ကတ်တဲ့ တခြား အိမ် ငါး ဆောင်ကိုပါ မီးကူးစက် လောင်ကျွမ်းလာပနာ အိမ် 6 ဆောင် မီးလောင်ပြာကျလာကြောင်း ဆိုပါရေ။ မီးလောင်မှု ကိုတော့ခါ အာရက္ခပြည်သူ့တော်လှန်ရေးအစိုးရ၏ မီးသတ်ဌာနနဲ့ ရပ်သူရပ်သားတိ၏ ဝိုင်းဝန်း ကူညီ ငြှိမ်းသတ်မှုကြောင့် ယနေ့ ညစာ 5 နာရီခွဲလောက်မှာ မီးငြှိမ်းလာကြောင်း ဆိုပါရေ။ လဟိမှာ မီးစတင် လောင်ကျွမ်းခရန် အိမ်၏ ပိုင်ရှင်ကို သက်ဆိုင်ရာက ဥပဒေ လုပ်ထုံးလုပ်နည်းနဲ့ အညီ အရေးယူ ဆောင်ရွက်လို့ ဟိကြောင်းလည်း သိရပါရေ။ အာရက္ခပြည်သူ့တော်လှန်ရေးအစိုးရ အနေနဲ့လည်း သူတို့ အပြီးသတ် သိမ်းပိုက် ထိန်းချုပ်ထားတဲ့ မြို့ရွာဒေသတိမှာ ပြည်သူရို့ မီးဘေးအန္တရာယ် ကင်းဝေးစေဖို့အတွက် မီးဘေးအန္တရာယ် ကြိုတင်ကာကွယ်ရေး သတိပေးစွာသည် အာရက္ခပြည်သူရို့အနေနန့် မီးဘေးအန္တရာယ် မပွားစကတ်ဖို့နန့် မီးဘေးနန့် ပတ်သက်တေ ရှောင်ရန် ဆောင်ရန် အချက်တိကို သတိပေးစွာအား တိုက်တွန်းနှိုးဆော်လို့ဟိန်ပါရေ။ ဟုတ်ပါရေ ကိုတင်ညဦး၊ အရင်ဦးဆုံးအနေနန့် တအောင်းပြည် တပ်မဟာ 2 နယ်မြေ ကျောက်မဲမြို့မှာ တအောင်းပြည် ရဲတပ်ဖွဲ့က မူးယစ်ဆေးဝါး ရောင်းဝယ်သူ လေး ယောက်နန့် မူးယစ်ဆေးဝါး အများအပြားကို သိမ်းဆည်းရမိခရေလို့ တအောင်းအမျိုးသား လွတ်မြောက်ရေးတပ်ဦး PSLF/TNLA က မတ်လ 10 ရက်နေ့မှာ သတင်းထုတ်ပြန်ပါရေ။ ထုတ်ပြန်ချက်အတွင်း တအောင်းပြည် တပ်မဟာ 2 နယ်မြေ ကျောက်မဲမြို့မှာ မတ်လ 8 ရက်နေ့က တအောင်းပြည် ရဲတပ်ဖွဲ့ကနီ မူးယစ်ဆေးဝါး ရောင်းဝယ်သူ လေး ယောက်နန့် မူးယစ်ဆေးဝါး အများအပြားကို သိမ်းဆည်းရမိခရေလို့ ဖော်ပြထားပါရေ။ မတ်လ 8 ရက်နေ့က ကျောက်မဲမြို့ကနီ မိုးကုတ်သို့ လာရေလမ်းမှာ တအောင်းပြည် ရဲတပ်ဖွဲ့ကနီ စစ်ဆေးနီစဉ် မသိ တင်ဆောင်လာရေ ကားတစ်စီးကို စစ်ဆေးခရာ မူးယစ်ဆေးဝါး ရောင်းဝယ်သူ လေး ယောက်နန့် မူးယစ်ဆေးဝါး အများအပြားကို သိမ်းဆည်းရမိခစွာ ဖြစ်ပါရေ။ အဆိုပါ မူးယစ်ဆေးဝါး ရောင်းဝယ်သူ လေး ယောက်မှာ ဦးကျော်ဇင်ထက်၊ ဦးဟိန်းမင်းလတ်၊ ဦးအေးကိုနန့် ဦးထက်ထက်အောင်ရို့ ဖြစ်ကပြီးကေ ရာမ စိတ်ကြွဆေးပြား အထုပ်ကြီး 11 ထုပ် အေ တစ်စိတ်၊ အထုပ်ကြီး 199 ထုပ် ခွပ်သုံးလုံး တစ်စိတ်၊ ICE မူးယစ်ဆေးဝါး နှစ် ထုပ်၊ ခဲထုပ်ကြီး တစ် ထုပ်၊ RC တံဆိပ်ပါ မူးယစ်ဆေးဝါး သုံး ထုပ်၊ M5 10 ကတ်၊ ဖယောင်း M5 10 ကတ်နန့်တတူ ဖမ်းဆီးရမိခစွာ ဖြစ်တေလို့ သိရပါရေ။ ယင်း မူးယစ်ဆေးဝါး ရောင်းဝယ်သူ လေး ယောက်ကို တအောင်းပြည် ရဲတပ်ဖွဲ့ကနီ မူးယစ်ဆေးဝါး ဥပဒေနန့် အရေးယူ ဆောင်ရွက်ဖို့ ဖြစ်တေလို့ ထုတ်ပြန်ချက်မှာ ဖော်ပြထားပါရေ။ ကုန်ခရေ မတ်လ 7 ရက်နေ့ကလည်း ကျောက်မဲမြို့နယ် ပန်တေးနန့် ပန်ဟဲရွာကို ကင်းလှည့်နီစဉ်အတွင်း မူးယစ်ဆေးဝါး ရောင်းဝယ်သူ နှစ် ယောက်ကို ဖမ်းဆီးရမိခပါသေးရေ။ ဆက်လက်ပြီးကေ ဘင်္ဂလားဒေ့ရှ်နိုင်ငံ ကော့ဘဇား ဒုက္ခသည်စခန်း တစ်ခုမှာ ကုန်ခရေ စနေနေ့က မွတ်စလင် အကြမ်းဖက်အုပ်စု နှစ် စုက သေနတ်နန့် အပြိုင်အဆိုင် ပစ်ခတ်မှု ဖြစ်ပွားခရေလို့ မတ်လ 9 ရက်နေ့မှာ ဘင်္ဂလားအခြေစိုက် The Daily Star သတင်းက ဖော်ပြပါရေ။ ကုန်ခရေ စနေနေ့ ည 9 နာရီခွဲလောက်မှာ ARA အဖွဲ့က အကြမ်းဖက်သမား နှစ် ယောက်နန့် ကော့ဘဇားခရိုင် အူခီယာ ဒုက္ခသည်စခန်း B 61 မှာနီရေ အကြမ်းဖက်အုပ်စု တစ်စုရို့က သေနတ်နန့် အပြန်အလှန် ပစ်ခတ်မှု ဖြစ်ပွားခစွာ ဖြစ်ရေလို့ ဆိုပါရေ။ ယင်း ပစ်ခတ်မှု ကြောင့် ပစ်ခတ်မှုမှာ ပါရေ အခန်း မွတ်စလင် တစ် ယောက် ကည သေဆုံးလာပြီးကေ သေဆုံးရေလူမှာ အသက် 30 နှစ်အရွယ် မိုဟာမက် ရာဖီး ဖြစ်ကြောင်း သိရပါရေ။ အလားတူ ကုန်ခရေ မတ်လ 5 ရက်နေ့ကလည်း ကော့ဘဇား အူခီယာ ဒုက္ခသည်စခန်း အမှတ် 20 က စခန်းခေါင်းဆောင် မိုဟာမက်နူကို အမည်မသိ အကြမ်းဖက်အုပ်စု တစ်စုက သတ်ဖြတ်မှု ဖြစ်ပွားခပါသေးရေ။ ဘင်္ဂလားဒေ့ရှ်နိုင်ငံ ကော့ဘဇား ဒုက္ခသည်စခန်းတိမှာ လူသတ်မှု၊ ပြန်ပေးဆွဲမှုတိ အပြင် ရာဇဝတ်မှု မျိုးစုံ ဖြစ်ပွားနီပြီးကေ ဘင်္ဂလား စာနယ်ဇင်းသမားတိ၏ ဖော်ပြချက်အရ ယင်း ရာဇဝတ်မှုတိကို မြန်မာ အကြမ်းဖက်ခေါင်းဆောင်၏ မဟာမိတ်အဖွဲ့တိ ဖြစ်တေ ARA၊ ARSA၊ RSO နန့် အခန်း အစွန်းရောက် မွတ်စလင် အကြမ်းဖက်အဖွဲ့တိက ကျူးလွန်နီကကြောင်း သိဟိန်ရပါရေ။ ဒေခုတစ်ခါမှာ တခါ ကနေဒါနိုင်ငံ၏ အာဏာရ လစ်ဘရယ် ပါတီ ခေါင်းဆောင် ရွေးကောက်ပွဲမှာ ဗဟိုဘဏ် အကြီးအကဲဟောင်း မတ် ကာနီ အနိုင်ရဟိန်ခရေလို့ မတ်လ 9 ရက်နေ့မှာ ထွက်ပေါ်လာရေ တရားဝင် ရလဒ်တိအရ သိရပါရေ။ အဆိုပါ အာဏာရ လစ်ဘရယ် ပါတီ ခေါင်းဆောင် ရွေးကောက်ပွဲမှာ မတ် ကာနီရေ ပါတီဝင် 150,000 ကျော်ကို မဲပေးခကပြီးကေ 86 ရာခိုင်နှုန်း မဲနန့် အနိုင်ရဟိန်ခစွာ ဖြစ်ပါရေ။ အနိုင်ရခရေ အသက် 59 နှစ်အရွယ် မတ် ကာနီရေ ဝန်ကြီးချုပ် ဂျတ်စတင် ထရူးဒို၏ ရာထူးကို ဆက်ခံဖို့စွာ ဖြစ်ကြောင်း သိရပါရေ။ ယင်းအပြင် ဝန်ကြီးချုပ် ဂျတ်စတင် ထရူးဒိုရေ ဝန်ကြီးချုပ် အဖြစ် 9 နှစ်ကျော်ကာ တာဝန်ယူခပြီးကေ လူထု ထောက်ခံမှု ကျဆင်းလာစွာနန့်အတူ ရာထူးက ဆင်းဖို့အကြောင်း ဇန်နဝါရီလ အတွင်းမှာ ကြေညာခပြီးရေနောက် အာဏာရ လစ်ဘရယ် ပါတီတိ အနေနန့် သူ့နေရာကို အစားထိုးဖို့ အမြန် ရွေးချယ်ခကစွာ ဖြစ်ပါရေ။ ကနေဒါ အနေနန့် ယခင် မဟာမိတ် ဖြစ်တေ အမေရိကန်နန့် ကုန်သွယ်ရေး စစ်ပွဲ ဖြစ်နီပြီးကေ အထွေထွေ ရွေးကောက်ပွဲတိကိုလည်း မကြာခင်မှာ ကျင်းပဖို့ ဖြစ်ပနာ အောက်ကို တန်တန် အခြေအနေမှာ မတ် ကာနီက တာဝန်ယူလာဖို့ ဖြစ်တေလို့ သိရပါရေ။ ဟုတ်ပါယဝ် မမေလူရေ၊ အခုတစ်ခါတော့ ကျွန်တော်ရို့ အားကစားသတင်းတိကို လည်း တင်ဆက်ပေးကတ်ပါမယ်။ အာရှ ချန်ပီယံလိဂ် ကွာတာ ဖိုင်နယ်ကို အယ်နာဆာ တက်ရောက် ဆိုရေ သတင်းနန့် စပါမယ်။ အီရန် ကလပ် အက်စတီကလပ် အသင်းကို နှစ်ကျော့ပါ ရလဒ် 3 ဂိုး ဂိုးမရှိ နန့် အနိုင်ယူပြီးကေ ဆော်ဒီ ကလပ် အယ်နာဆာ အသင်း အာရှ ချန်ပီယံလိဂ် ကွာတာ ဖိုင်နယ်ကို တက်ရောက်လာပါရေ။ NRA အနေနန့် ပထမအကျော့ အဝီကောမှာ SDK အတောင်းကို ဂိုးမဟိန်း သရေ ကျခါကေ့လေ့ မတ်လ 10 ရက်နေ့ညက အိမ်ကွင်းမှာ ကစားတေ ဒုတိယအကျော့မှာတော့ 3 ဂိုး 1 နန့် အနိုင်ရခစွာ ဖြစ်ပါရေ။ NRA အသင်းအတွက် အနိုင်ဂိုးတိကို ဘီလာက ပျောက်လာရေ တိုက်စစ်မှူး ဒူရန်က 2 ဂိုး၊ ရိုနယ်ဒိုက 1 ဂိုး သွင်းယူပီးခါကေ့စွာ ဖြစ်ပါရေ။ NRA အသင်းနီနန့် သမိုင်းတလျှောက် အာရှချန်ပီယံလိဂ် ဆုဖလားကို တကြိမ်လည်း မရဖူးသီးကြောင်း သိရှိရပါရေ။ ဟုတ်ပါရေ ကိုတင်ညွန့်ဦး။ အက်တလက်တီကို မက်ဒရစ်အသင်းစွာ မန်ယူအသင်း၏ အာဂျင်တီးနား တောင်ပံကစားသမား ဂါနာချိုကို လာဖို့နွေရာသီ အပြောင်းအရွှေ့မှာ ခေါ်ယူဖို့အတွက် နှုတ်သဘောနဲ့ နှစ်ဖက်သဘောတူညီမှု ရရှိခါရေလို့ စပိန်အခြေစိုက် သတင်းဌာနတိမှာ ဖော်ပြထားပါရေ။ မန်ယူအသင်းစွာ အသင်းနန့် စာချုပ်သက်တမ်း 3 နှစ်ကျော် ကျန်နေသေး၍ ဂါနာချိုကို လက်ရှိဘဏ္ဍာရေး မပြေလည်မှုတိကြောင့် လာဖို့နွေရာသီ အပြောင်းအရွှေ့မှာ ရောင်းချဖို့ စီစဉ်ထားစွာ ဖြစ်ပါရေ။ လက်ရှိမှာ ကစားသမားကိုယ်တိုင်ကလည်း လာဖို့အပြောင်းအရွှေ့မှာ မန်ယူအသင်းကနေ ထွက်ခွာဖို့ ဆန္ဒရှိနေပြီးကေ ဒေခု သဘောတူညီချက်အရ ဂါနာချိုကို အက်တလက်တီကို မက်ဒရစ်အသင်းက ယူရိုသန်း 50 ဝန်းကျင်နန့် ခေါ်ယူလောက်ဖို့လို့ သိရပါရေ။ အသက် 20 အရွယ် တောင်ပံကစားသမား ဂါနာချိုစွာ မန်ယူအသင်းမှာ 3 ရာသီ ကစားထားပြီးကေ အသင်းအတွက် ပွဲပေါင်း 129 ပွဲ ကစားထားရာမှာ 23 ဂိုး သွင်းယူထားပနာ် 16 ဂိုး ဖန်တီးပီးထားပါရေ။ နောက်ဆုံးတစ်ပုဒ်အနေနန့် ရက်သတ္တပတ်လောက်ဆိုကေ ဆော့ကာဘောလုံး ပြန်ကြောက်ဖို့ရာလို့ အာဒီတာ ပြောဆိုလိုက်တေ သတင်ပါ။ ကံကောက်ကရ ဒဏ်ရာ ခွဲစိတ်ကုသမှု ခံယူနေခါရရေ တိုက်စစ်ကစားသမား ဆာကာစွာ ရက်သတ္တပတ်လောက်ဆိုကေ ဘောလုံး ပြန်ကြောက်နိုင်ရလို့ အာဆင်နယ် နည်းပြ အာဒီတာက မန်ယူနန့် ပွဲအပြီးမှာ ပြောခါပါရေ။ ဆာကာ လေ့ကျင့်ခန်းဆင်းနေစွာ အများကြီး တိုးတက်နေပါပြန်။ နိုင်ငံပွဲအပြီးလို့ ရက်သတ္တပတ်လောက်ဆိုကေ အသင်းအတွက် ဘောလုံး ပြန်ကစားနိုင်ဖို့လို့ အာဒီတာက ဆိုပါရေ။ အင်္ဂလန်လာရေစွန် ဆာကာစွာ ပြီးခါရေ 2024 ခုနှစ် ဒီဇင်ဘာလက ခရစ္စတယ်ပဲလေ့နန့် ပွဲမှာ ကံကောက်ကရ ဒဏ်ရာ ရရှိခါစွာ ဖြစ်ပါရေ။ တိုက်စစ်ကစားသမားတိ ဒဏ်ရာပြဿနာနန့် ရင်ဆိုင်ခါရရေ အာဆင်နယ်စွာ ပရီးမီးယားလိဂ်မှာ ဒုတိယနေရာနန့် ချန်ပီယံလိဂ် ကွာတာဖိုင်နယ် တက်ဖို့ အလားအလာ ကောင်းနေပါရေ။ ဟုတ်ပါရေ။ အေနေ့အတွက် သတင်းအစီအစဉ်တိကို အကျော်ယူမောင်နှမနှစ်ယောက်က ပြောပြပီးခါစွာပါ။ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို မွတ်ထားဘက် 8 နာရီနန့် ညစာဘက် 8 နာရီယိုမှာ Facebook Page အပြင် Telegram Channel နန့် YouTube မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက် ညီအကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပေါင်တေ အေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရက္ခ အဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအကိုမောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်ပီးခါကေ့လို့လည်း ကျေးဇူးအများကြီးတင်ပါရေ။